ତାକୁ ଅର୍ଗାନିକ କୁହାଯାଏ, ଯୋଗେଇବା ଲୋକ ହିଁ ନାହାନ୍ତି। ଯଦି ସମସ୍ତେ କହିବେ ଆମେ ଜୈବିକ ଉପାୟରେ କରିବୁ, ଯଦି ଜଣେ ଚାହିଁବ ତାକୁ ସଫିସିଏଣ୍ଟ ଗୋବର ଖତ ମିଳିବନି, ନାଇଁ କି? ଜଣେ ଚାହିଁବ ଯେ ସଫିସିଏଣ୍ଟ ଜିଆ ଖତ ମିଳିବନି, ତାକୁ ଛାଡ଼ିକି ଆଉ କ'ଣ କ'ଣ ସବୁ ଥାଇପାରେ। ଆମେ ଜିଆ ଖତକୁ ଟଚ୍ କରିବୁ, ଗୋବର ଖତ ବି ଟଚ୍ କରିବୁ। ବର୍ତ୍ତମାନ ଆମ ପାଖରେ ଯିଏ ଅଛନ୍ତି, ତାଙ୍କୁ ଆମର ଟେକ୍ନିକାଲ ସେକ୍ସନକୁ ସ୍ୱାଗତ କରିବା, ମନୋଜ କୁମାର ମହାକୁଲ ସାର୍ଙ୍କୁ ଟିକେ କରତାଳି ଦେଇ ସ୍ୱାଗତ କରିବା। ସାର୍ଙ୍କୁ ଅନୁରୋଧ କରିବ, ସେ ମେନ୍ ଫୋକସ୍ ରଖିବେ ଜୀବାମୃତ। ଜୀବାମୃତ ଗୋଟେ ଜିନିଷ ସମସ୍ତେ କିଏ କିଏ ଶୁଣିଛନ୍ତି ନାଁଟା କହିଲେ? ଦୁଇ, ତିନି। କେତେ ପ୍ରକାର ଜୀବାମୃତ ଥାଏ? କେତେ ପ୍ରକାର ଥାଏ? ଦି ପ୍ରକାର। ଭଲ ଜାଣିଛନ୍ତି। ପ୍ରିପାରେସନ କରିଛନ୍ତି? କରନ୍ତି? ଠିକ ଅଛି। ଜାଣିଥିଲେ ବି ଆଉ ଥରେ ଜାଣିବାକୁ ପଡ଼ିବ, ହେଲା? କାରଣ ସବୁ ଜିନିଷ କିଛି କିଛି ଆପଣମାନେ ଜାଣିଥିବେ, କିଛି କିଛି ଆମେ ଜାଣି ନଥିବୁ। ପ୍ରାକ୍ଟିକାଲ କହିବାକୁ ଗଲେ ଆମେ କିଛି ହିଁ ଜାଣିନୁ, ଆପଣମାନେ ସବୁ ଜାଣିଛନ୍ତି। ଆପଣମାନଙ୍କୁ ବସେଇବାର ହେଲା ଯେ ଗୋଟେ ଶିକ୍ଷା କାହାକୁ କୁହନ୍ତି, ଏଜୁକେସନ କାହାକୁ କୁହନ୍ତି? ପଢ଼ିକି ଆପଣଙ୍କୁ ମୁଁ କହିଦେଲେ ସେଇଟା ଶିକ୍ଷା? ଆପଣଙ୍କ ଭିତରେ ଲୁଚି ରହିଥିବା ଅନ୍ତର୍ନିହିତ ଶକ୍ତିକୁ ପରିପ୍ରକାଶ କରିବା ହେଲା ଶିକ୍ଷା, ନାଇଁ କି? ଆପଣଙ୍କ ଭିତରେ ବହୁତ ଜିନିଷ ଅଛି, କିନ୍ତୁ ଆପଣ ତାକୁ ପରିପ୍ରକାଶ କରୁନାହାନ୍ତି। ତେଣୁ ଆଜିକାର ବା ଆମର ଏଇ ଯେଉଁ 5 ଦିନିଆ କର୍ମଶାଳାରେ ଆମର ମୁଖ୍ୟ ଉଦ୍ଦେଶ୍ୟ ରହିବ ଆପଣଙ୍କୁ କେମିତି ଆପଣଙ୍କ ଦେହରୁ ବାହାରିବ, ବାଡ଼ା ବାଡ଼ିଠୁ ଆରମ୍ଭ କରି ମୁଣ୍ଡକୁ ଟିକେ ନାକୁରୁ ଟିକେ ଜାମ୍ ଫିଟା ହବ, ଲକ୍ ଫିଟା ହବ, ବିଭିନ୍ନ ପ୍ରକାର କୌଶଳ ଅବଲମ୍ବନ କରିବୁ, ଆପଣଙ୍କୁ ଯୋଗ ଶିଖେଇବୁ, ହେଲା, ବିଭିନ୍ନ ପ୍ରକାର ଏକ୍ସପର୍ଟ ସାର୍ଙ୍କୁ ଡାକିବୁ, କୋଶ୍ଚିନ୍ ପଚରା ହବ। ଆଉ ଗୋଟେ ମୁଖ୍ୟ ଜିନିଷ ଆପଣଙ୍କୁ କହିବାକୁ ଭୁଲି ଯାଇଥିଲି, ପ୍ରତିଦିନ ଲାଷ୍ଟକୁ ଆପଣଙ୍କ ରିକ୍ୟାପ୍ ହବ, ଯାହା ଯାହା ଦିନ ଯାକ ପଢ଼ିଥିବା ସେଟା ଗୋଟେ ଆଲୋଚନା ହବ, ଯାହା ଯାହା ମନରେ ପ୍ରଶ୍ନ ଥିବ ପଚାରିବେ, କିଛି ସୁଧାର କରିବାକୁ ହେଲେ ବି ସେ ଅନୁସାରେ କହିବେ। ପ୍ରତିଦିନ ଲାଷ୍ଟକୁ ଅଛି ଆମର ଆଜେଣ୍ଡା ଅନୁସାରେ। ବୋଧେ କାଲି ସେଠି ଛାଡ଼ି ସେଠି। ତେଣୁ ବର୍ତ୍ତମାନ ଆଉ ବେଶୀ ସମୟ ନେବାନି, କାରଣ ଆଜିକାର ଠିକ୍ 12ଟାରୁ 2ଟା ଯାକେ ସାର୍ଙ୍କୁ କୁହାଯାଇଥିଲା ପଢ଼ିବା ପାଇଁ, 12ଟା ବି ବାଜିଗଲାଣି। ସାର୍ଙ୍କୁ ଅନୁରୋଧ କରିବା, ଆଜି ବୀଜାମୃତ ଉପରେ ସେ ଆରମ୍ଭ କରିବେ। ଆଉ ତାପରେ ଆପଣମାନେ ଯାହା ଯାହାର ଯେ ପଚାରିବାର ଥିବ, ଆପଣମାନେ ଟିକେ ଆଗ ଶୁଣିଦେବେ ସାର୍ ଯାହା କହିବେ, ତାପରେ ସିଏ ଆପଣଙ୍କୁ କହିବେ କାହାର ଡାଉଟ୍ ଅଛି ପଚାରିବା ପାଇଁ, ଆପଣ କହିବେ। କାରଣ ଆମେ ପଢ଼ିଲା ବେଳେ ଆମେ ଆପଣଙ୍କୁ ଏନକରେଜ କରିବୁ, ଯେତେବେଳେ ମନ ହେବ ପଚାରିବେ। କିନ୍ତୁ ଯେଉଁମାନେ ଏକ୍ସପର୍ଟ ଆସିଥିବେ, ଆମେ ଆପଣମାନଙ୍କୁ ଅନୁରୋଧ କରିବୁ, ଆପଣମାନେ ମଝିରେ ବେଶୀ କିଛି ପଚରା ପଚରି କରିବେନି। ସେ ସାର୍ଙ୍କୁ ବି କହିବୁ, ସିଏ ଗୋଟେ ସ୍ଲଟ୍ ଦେବେ, ଗୋଟେ ସମୟ ଦେବେ, ଯଦି ଆପଣମାନଙ୍କର କିଛି ଡାଉଟ୍ ଅଛି ପଚାରନ୍ତୁ। ତେଣୁ ଆପଣମାନେ ସିମ୍ପଲି ଖାଲି କିଛି ଲେଖିକି ରଖିଦେଇଥିବେ କ'ଣ ପଚାରିବେ, କାରଣ ମଝିରେ ପଚାରିଲେ ଟିକେ ଡିଷ୍ଟର୍ବାନ୍ସ ଟିକେ କ୍ରିଏଟ୍ ହେବ। ଠିକ୍ ଅଛି ନା? ଆଉ କ'ଣ କାହାର ଅସୁବିଧା ଅଛି? ଆରମ୍ଭ କରିବା ତାହେଲେ? କ'ଣ ଜୋରେ ଟିକେ କୁହନ୍ତୁ। ଠିକ୍ ଅଛି, ସାର୍ଙ୍କୁ ତାହେଲେ ଅନୁରୋଧ କରାଯାଉଛି, ସାର୍ ଆରମ୍ଭ କରନ୍ତୁ। ଧନ୍ୟବାଦ ସାର୍। ସମ୍ମାନନୀୟ ଆମର୍ କେବିକେ ସୁନ୍ଦରଗଡ଼ କିରେଇର ସାଇଣ୍ଟିଷ୍ଟ ସାର୍, ତାର୍ ସଙ୍ଗେ ଆମର୍ ସମସ୍ତ ଚାଷୀ ଭାଇମାନଙ୍କୁ ମୋର୍ ନମସ୍କାର। ମୋର୍ ନାଁ ହଉଛେ ମନୋଜ କୁମାର ମହାକୁଲ। ଗାଁ ଆମର୍ ପତେଇମୁଣ୍ଡା, ପଞ୍ଚାୟତ ତୁମୁଲିଆ, ବ୍ଲକ ବାଲିଶଙ୍କରା। ତ ଆମେ ସମସ୍ତେ ସୁନ୍ଦରଗଡ଼ର ଚାଷୀ ହଉଁ। ଯେନ୍ ଚାଷ୍ ଉପରେ ଆମେ ଆଏଜ୍ କାମ୍ କରୁଛୁଁ, ସେ ପ୍ରାକୃତିକ କୃଷି ଉପରେ ଆମେ ଆଏଜ୍ ଆଲୋଚନା କର୍ମା। ସାର୍ ବି ଆମ୍କେ ବହୁତ ବଢ଼ିଆ ଦିଗ୍ଦର୍ଶନ ଦେଇ ଆସିଛନ୍। ତାଙ୍କର୍ ଆଶୀର୍ବାଦରୁ କହେମା କି ତାଙ୍କର୍ ଶିକ୍ଷାରୁ ଆଏଜ୍ ଆମେ ଏନେ ଛିଡ଼ା ହେଇକିରି ଆପଣମାନକେ ଦୁଇ ପଦ୍ କହେବାର୍ ସୌଭାଗ୍ୟ ପ୍ରାପ୍ତି ହଉଛେ। ତ ଆମେ ଆଏଜ୍ ଆଲୋଚନା କର୍ମା ଯେ ଇ ପ୍ରାକୃତିକ ଉପାୟରେ ଚାଷ୍ ଯେନ୍ଟା କର୍ମା, ସେଟା କେନ୍ତା କର୍ଲେ ଯେନ୍ ଆମର୍ ମନ୍ ଭିତରେ ଗୁଟେ ଡାଉଟ୍ ଅଛେ, ସନ୍ଦେହ ଅଛେ, ସେଟା ଦୂର୍ ହେଇପାରବା। ଇଥିର୍ ଭିତରେ ମୋର୍ ନିଜର୍ ବ୍ୟକ୍ତିଗତ ଅଭିଜ୍ଞତା ମୁଇଁ ଆପଣମାନଙ୍କର୍ ନେ ଟିକେ ରଖୁଛେଁ ଯେ ଆମେ 2013ରୁ ଏ ଚାଷ୍ଟା କରିଥିଲୁଁ ରାସାୟନିକ ଉପାୟରେ। ସେଟା କର୍ଲା ଉତାରୁ ଆମ୍କେ ବହୁତ ଗୁଡ଼ାଏ ଅସୁବିଧା ହେଲା, ଯେନ୍ତାକି ଆପଣ ମଞ୍ଜିଠୁ ନେଇକିରି ସାର୍ ପର୍ଯ୍ୟନ୍ତ, ଆର୍ ଜମିଠୁ ନେଇକିରି ବଜାର ପର୍ଯ୍ୟନ୍ତ ସମସ୍ତଙ୍କେ ଅଲଗା ଲୋକକେ ନିର୍ଭର କରବାର୍ ଲାଗି ପଡୁଛେ। ଯଦି ଆମେ ରାସାୟନିକ ଉପାୟରେ ଚାଷ୍ କର୍ମା, ଘରେ ତ ସାର୍ ନି ବନେ, ଔଷଧ ନି ବନେ, ଘରେ ବିକ୍ରି ନି ହୁଏ, ସବୁ ଜିନିଷଟା ଅନ୍ୟ ଲୋକଙ୍କେ ନିର୍ଭର କରବାର୍ ଲାଗି ପଡ଼ବା। ତାର୍ ପରେ ଗୁଟେ ସାଧାରଣ ଚାଷୀକେ ଦେଖଲେ, ଆମେ ସମସ୍ତେ ଗୁଟେ ଗୁଟେ ଏନ୍ତା ଜଣେ ଜଣେ ଆଏଜ୍ ଇନେ ଅଛୁଁ, ଯେନ୍ମାନେ କି ଇନେ ଶିଖିକିରି ଗାଁରେ ଆମେ ଆମର୍ ଗ୍ରୁପରେ ହଉ କି ଆମର୍ ଗାଁରେ ସମସ୍ତଙ୍କେ ଶିଖାବା ଭଲିଆ ଲୋକ୍ ଆସିଛୁଁ। କଥାଟା ବୁଝି ହଉଛେ ତ? ମାନେ ଆମକେ ଆଏଜ୍ ଇନୁକେ ଶିଖିକିରି ନି, ଇନୁ ଆଏଜ୍ ଆମକେ ଗୁଟେ ଗୁଟେ ମାଷ୍ଟର ହେଇକିରି ଯିବାର୍ ଅଛେ। ତ ଆମେ ତ ସାୟଦ୍ ଇଟା ଶିଖିକିରି ନିଜେ କରି ପକାମା, କିନ୍ତୁ ଯେନ୍ ଚାଷୀ ଭାଇମାନେ ଟିକେ ଏତେ ଆକ୍ଟିଭ୍ ନିନ, ସେମାନେ କାଣା କରିପାରମେ ଯେ ସାର୍ଙ୍କର ଠାନୁ ଧରିକିରି ଖେତ୍ ଯାକର୍ ପୁରା ଏତ୍କି ସବୁ କିଛି ନିଜେ କରିପାରବା ରାସାୟନିକ ପଦ୍ଧତି ଥି? କେଭେ ନି କରିପାରେ। ଆର୍ ଯଦି କରିପାରବା ବୋଲେ, ଯୋଗାଯୋଗ ଯଦି କରବା ବୋଲେ, ଖେତେ ପୋକ୍ ରୋଗ୍ ତାର୍ ପ୍ରାଦୁର୍ଭାବ ବହୁତ ବେଶୀ ହେଇଯାଇଥିବା। ତ ଇ ପରିପ୍ରେକ୍ଷୀରେ ଆମେ GRC ଜରଙ୍ଗଲେଇ ବୋଲିକିରି ଗୁଟେ ଜାଗା ଅଛେ, ସେନେକେ ବି ଜୈବିକ କୃଷି ଉପରେ ଟ୍ରେନିଂ ଦଉଛନ୍। ତାର୍ ପରେ ଆମର୍ CIRTD ଯେ PKVY ଯୋଜନା ଉପରେ କାମ କରୁଛନ୍, ସେ ବି ଟ୍ରେନିଂ ଦଉଛନ୍। ତ ଇ ତାଙ୍କର୍ ସଙ୍ଗେ ଜୁଡ଼ଲା ପରେ ଜନା ପଡ଼ଲା ଯେ ନାଇଁ, ଦେଶୀ ଗାଈର୍ ଗୋବର୍ ଗୋମୂତ୍ରକେ ନେଇକିରି ଆମର୍ ଜୈବିକ ଚାଷ୍ କରାଯାଇ ପାରେ, ଯେନ୍ଟା କି କାହାକେ କାହାରି ନେକେ ନିର୍ଭର କରବାର୍ ନିନ। ସବୁ କିଛି ଆମର୍ ଘର୍ ପାଖେ ଅଛେ, ଘରେ ଅଛେ। ସେ ତାକେ ନେଇକିରି କାମ୍ ଯେତେବେଲେ ଆରମ୍ଭ କଲୁଁ, ଦେଖାଗଲା କହେସନ୍ ପାଖେ, ଲେକିନ୍ ଖେତେ ହେସି ତାର୍ ଠିକ୍ ଉଲ୍ଟିଆ। କଥାଟା ବୁଝି ହଉଛେ କି? ଆପଣମାନେ ବି ଟିକେ ଟିକେ ଯଦି ଏଖେନ୍ ଯାକର୍ କରିଛନ୍ ବୋଲେ, ଇନେ ଆମେ ସୁନ୍ଦର ସୁନ୍ଦର କଥା କହେମୁ, କିନ୍ତୁ ଖେତେ ଯାଇକିରି କଲା ବେଲକେ ସବୁ ବାନ୍ଦର ହେଇଯାଇଥିବା। ସତେ, ଯେନ୍ମାନେ ଆପଣମାନେ ଜୀବାମୃତ ପ୍ରୟୋଗ କରଲେ, ବଢ଼ିଆ ହେଲା? ସନ୍ଦେହ ଅଛି, ସନ୍ଦେହ ଅଛି। ତ ଆଜ୍ଞା? ଜଣେ କରିଥିଲା, ହଁ। ସାରା ବାଇଗଣ ଗଛ ମରିଗଲା। ବାସ୍। ତ ହେନ୍ତା ଆଶ୍ରମ ନେ ଗୁଟେ ମୁଇଁ ଯୋଗା ଶିଖେଇ ଯାଏସି, ସେଟା ଦେଇଥିଲେ ଏତ୍କି ଏରିଆ ଥି ଟିକେ ସେମାନେ ବନେଇକି, କେନୁ ଶିଖିଥିଲେ ଯେ ମୋର୍ ସେତ୍କି ଜାନକାରୀ ନି। ତ ମାନେ ଯେ ଶିଖେଇଛେ ଲୋକ୍ ବି ଠିକ୍ ହେ, କିନ୍ତୁ ଆମକେ ଧୈର୍ଯ୍ୟ ହରା ନି ହେଇକିରି ଟିକେ ମାନେ ଭଲ୍ କରି ଯଦି କର୍ମା ଆଗ୍ରହ ସହକାରେ ବୋଲେ, ସେଟା ଯେନ୍ ଭୁଲ୍ ହେଇଛେ, ସେ ମରଲାଟା କାଣା, କାଁଜେ କରଲା ଯେ ମରଲା, ଦୁଖିତ ହେଇକିରି ଛାଡ଼ବାର୍ ନିନ, ସେ ନେ ଇଏ କରବାର୍ ଅଛି। ଧରି ନିଆଯାଉ ଜଣେ ଡାକ୍ତରଟେ ନେଲା, କେନ୍ସି ଡାକ୍ତର ଗୁଟେ ଲୋକକେ ନି ମାରିଥିବା, ମରିଥିବା ତାଙ୍କର ହାତେ, ବୋଲେ କାଁ ଡାକ୍ତରୀ ଛାଡ଼ିଦେବେ? ଯିଏ ଅଧିକା ମାରିଥିବ ସେ ସବୁଠୁ ଏକ ନମ୍ବର। ଏକ ନମ୍ବର ଡାକ୍ତର ହେଇଥିବ। କାଏଁ ମରଲା ବୋଲିକିରି ସେ ଖୁଜବା ନାଇଁ। ଆକ୍ଚୁଆଲି ଗୋଟେ ଖାଲି କହିବି, ସାର୍ଙ୍କର ଟିକେ ପରମିଶନ, ଏକ୍ସକ୍ୟୁଜ ମି। ହଁ। Failure is the pillar of success କିଏ କହିଥିଲେ ଜାଣିଛନ୍ତି? ବହୁତ ସକ୍ସେସଫୁଲ ମ୍ୟାନ୍ ତାଙ୍କ ଲାଇଫରେ ହେଇଥିଲେ। ଏପିଜେ ଅବ୍ଦୁଲ କାଲାମ କହିଥିଲେ, ତା ପୂର୍ବରୁ ଆଉ ବି କିଏ କହିଥିବେ। ହଁ। କିନ୍ତୁ ଏପିଜେ ଅବ୍ଦୁଲ କାଲାମ ଏଇ ଜେନେରେସନ ଜାଣିଛୁ, failure is the pillar of success. ମଣିଷ ଏପର୍ଯ୍ୟନ୍ତ ଫେଲ୍ ହେଇନି, ସେ କିଛି ଶିଖିନି। ଯୋଉ ଜାଗାରେ ଆପଣ ଫେଲ୍ ହେଇଛନ୍ତି, ଆପଣ ତାର ସେଇ ଦିଗ ଗୁଡ଼ା ଜାଣିଲେ ଫେଲ୍ ହେବାର କାରଣ କ'ଣ। ଠିକ୍ ଅଛି ସାର୍, ଚାଲନ୍ତୁ। ବେଲେ ଆମେ ଯେତେବେଲେ ହେଇ ଜୀବାମୃତ ବନାଲୁ, ବୀଜାମୃତ ବନାଲୁ, ପ୍ରୟୋଗ କଲୁ, ଠିକ୍ ତାର ଉଲ୍ଟିଆ ନି ହେବାର୍, ମରି ଯାଉଛେ, ବେଲେ ତାକେ ଆମେ ହାର ନି ମାନିକିରି ତାର୍ ଆଗକେ ଯିବାର୍ ଲାଗି ଯଦି ଖୁଜବାର୍ ଲାଗି ଗତି କଲୁ, ବେଲେ ଧୀରେ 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 ଗୁଟେ ଗୁଟେ ଜିନିଷ୍ ଜୁଡ଼ତେ ଆସ୍ଲା। ତ ବିଗତ 5 ବର୍ଷ ହେବା ଆମେ ଇ ଜୈବିକ ଚାଷ୍କେ କରୁଛୁଁ। ଆଉ ଏଖେନ୍ ଯାକର୍ ସଫଳତା ଇଟା ପାଇଛୁଁ ଯେ ଧାନ୍ ଚାଷ୍ ଥି ତ ଆପଣଙ୍କର କୌଣସି ରୋଗ୍ ପୋକ୍ ହିଁ ନି ଲାଗେ। ମୋର୍ 5 ବର୍ଷର ଅଭିଜ୍ଞତା ମୁଇଁ ଆପଣକେ ସେୟାର କରୁଛେଁ, ଯେନ୍ଟା କି ଧାନ୍ ଚାଷ୍ ଟିକେ କୌଣସି ରୋଗ୍ ପୋକ୍ ନି ଲାଗେ, ଯେନ୍ଟା କି ଆଏଜ୍ ଆମେ ଏନେ ଆଲୋଚନା କରବାର୍ ଲାଗି ଯାଉଛୁଁ। ତ ଇଟା ଆମେ ଆଏଜ୍ ଆଲୋଚନା କର୍ମା ଯେ ଆପଣମାନେ କାଣା କରିଥିଲେ କି ସେ ଭାଇ ଯେନ୍ତା କହେଲେ ସେ ବାଇଗନ୍ ଜଗାଲେ ଯେ କାଣା ଅସୁବିଧା ହେଇଥିଲା, ଇ ସବୁ ଜିନିଷ୍ ମାନକେ ଖୋଜ୍ମା। ଯେନେ ଭଲ୍ ହେଲା, ସେନେ ସେ କେଭେ ଶିଖି ନି ପାରେ, ଯେନେ ଭୁଲ୍ ହେଲା, ସେନେ ସେ ଶିଖ୍ବା। ଧରି ନିଆ ଯେ ପରୀକ୍ଷା ଆମେ ଲେଖ୍ଲା, ପାସ୍ ହେଇଗଲା, ଆଉ ପଢ଼ବ କେଁ? ଆଉ ପଢ଼ବ କେଁ? ଭାବି ନେଲା ଯେ ଆମେ ସବୁ ଶିଖି ଯାଇଛୁଁ, କିନ୍ତୁ ଯିଏ ଫେଲ୍ ହେଇଛେ, ଫେର୍ ଆଉ ଗୁଟେ ସେଟା ଆରମ୍ଭ କରବା କି ନି? ଆଉ ଭଲ୍ କରି ଶିଖ୍ବା। ହେନ୍ତା ଆମେ ଯେତେବେଲେ ଫେଲ୍ ହେଲୁ, ନି ହେଇପାରଲା, ଫେର୍ ତାକେ ଅନୁସନ୍ଧାନ ଚଲତେ ଚଲତେ ଆମର୍ ଭାରତରେ ଜଣେ ବ୍ୟକ୍ତି ଅଛନ୍, ଯିଏ କି ସାରା ଭାରତରେ ବୁଲି ବୁଲିକିରି ଫ୍ରିରେ ଇ ଜୈବିକ କୃଷି ଉପରେ ଟ୍ରେନିଂ ଦଉଛନ୍। ତାଙ୍କର୍ ନାଁ ହଉଛେ ପଦ୍ମଶ୍ରୀ ସୁଭାଷ ପାଲେକର। ତାଙ୍କର୍ ମୁଇଁ ବୈଶାଳୀ ବିହାରରେ ଯାଇକିରି ଟ୍ରେନିଂ ଆଟେଣ୍ଡ କରଲି 2017 ଫେବୃଆରୀରେ। ତାର୍ ପରେ ଆସିକିରି ଆମେ ଯେତେବେଲେ ତାକେ ଜମିରେ ପ୍ରୟୋଗ କରତେ ଗଲୁ, ଧୀରେ ଧୀରେ ଗୁଟେ ଗୁଟେ ସିଢ଼ି ଚଢ଼ତେ ଏଖେନ୍ ଯାକର୍ ଆସିଛୁଁ। ଆଉ ସାର୍ଙ୍କର ଦୟାରୁ ଇ ବର୍ଷ ଆମର୍ ଓଡ଼ିଶା ସରକାର ବି ଜୈବିକ କୃଷିରେ ଆମର୍ ସୁନ୍ଦରଗଡ଼ରେ ଆୱାର୍ଡ଼ ବି ଦେଇଛନ୍ ଆମକେ। ତାର୍ ଲାଗି ସାର୍କେ ବି ବହୁତ ବହୁତ ଧନ୍ୟବାଦ। ତ ସେଟା ଗୁଟେ ଅଲଗା ଜିନିଷ୍ ଏ। ଏଖେନ୍ ଆମେ ବେଶୀ ଇଆଡ଼ୁ ସିଆଡ଼ୁ ଚର୍ଚ୍ଚା ନି କରି ସମୟର ସଦ୍ବ୍ୟବହାର କର୍ମା ଆଉ ଶିଖ୍ମା ଯେ ଇ ଜୈବିକ କୃଷିକେ କରବାର୍ ଲାଗି ଆମକେ କେନ୍ କେନ୍ ଜିନିଷ୍ଟାକେ ଧ୍ୟାନ ରଖବାର୍ ଲାଗି ପଡ଼ବା। ସେଥିର୍ ଲାଗି ଆପଣମାନକେ ଚାଏର୍ଟା ଜିନିଷ୍ ଶିଖବାର୍ ଲାଗି ପଡ଼ବା। ଇ ଚାଏର୍ଟା ଜିନିଷ୍ ଯଦି ଆମେ ଶିଖିଗଲା, ମାନେ ଭାବି ନଉ ଯେ ଲଗଭଗ ଇଥି ଆମେ ପାସ୍ ହେବାର୍ ସମ୍ଭାବନା ବଢ଼ିଯିବା। ସେଟା ହଉଛେ, ଗୁଟେ ହେଇଛେ ବୀଜାମୃତ, ଯେ କି ବିହନକେ ବିଶୋଧନ କର୍ମା। ଦୁସରା ହେଇଗଲା ଆପଣଙ୍କର ଜୀବାମୃତ, ଯେ କି ଆପଣମାନେ ସାର୍ ବୋଲିକିରି ଭାବୁଛନ୍ କି ଅଣୁସାର୍ ବୋଲିକିରି ଭାବୁଛନ୍ କି ଆଉ କାଁ କାଣା ଭାବୁଛନ୍, ଯେ ଯାହା ଭାବୁଛେ ଭାବୁ, କିନ୍ତୁ ସେ ଜୀବାମୃତକେ ବନାବାର୍ ଲାଗି ପଡ଼ବା। ତିସରା ନମ୍ବର ଜିନିଷ୍ ହଉଛେ ଯେ ଆଚ୍ଛାଦାନ। ଆଚ୍ଛାଦାନର ବି ଆମର୍ ତିନିଟା ପ୍ରଣାଳୀ ଅଛେ, ସେ ତାର୍ ବିଷୟରେ ବି ସମୟ ଯଦି ହେବା ବୋଇଲେ ଆଲୋଚନା କର୍ମା। ଆଉ ଚଉଥା ନମ୍ବର ହେଇଗଲା ଯେ ଆମର୍ ବାପ୍ସା କହୁଛନ୍, ଯେନ୍ଟା କି ଆମର୍ ସୁନ୍ଦରଗଡ଼ିରେ କହେମା, ଯେନ୍ ପାଏନ୍ ଯେନ୍ ଦେମା ଆମେ ଗୁଟେ ଗଛ୍କେ, କେନ୍ ଜାଗାନେ ଦେମା, କେତେ ପରିମାଣରେ ଦେମା, ଯେ ତାର୍ ହାଲ୍ଟା, ତାର୍ ବତରଟା ଠିକ୍ ଥିବା ଗୁଟେ ଗଛ୍ ଲାଗି। ବୁଝି ହେଲା ତ? କେତେଟା ଜିନିଷ୍ ହେଲା? ଚାରିଟା ଜିନିଷ୍। ବୀଜାମୃତ, ଜୀବାମୃତ, ଆଚ୍ଛାଦାନ ଆଉ ବାପ୍ସା, ଯେନ୍ଟା କି ହାଲ୍ ବୋଲିକିରି ଲେଖୁଛ ବୋଲେ ଲେଖ। ହାଲ୍ ଲେଖ, ହାଲ୍। ସୁନ୍ଦରଗଡ଼ି ଲୋକ୍ ପୁରା ହାଲ୍ ଲେଖ। ବତର୍ ହାଲ୍ ଥିସି କି ପାଏନ୍ ଦେଲେ କାଣା ହେସି? ମାଟିଟା ହାଲ୍ ହେସି ତ? କି ଆଉ କାଣା କହେସ? ମାଟିର୍ ହାଲ୍ ଦେଖିକରି ପାଏନ୍ ଦେବ କହେସ। ବାସ୍, ହେ କି ନାଇଁ? ହାଲ୍ ଲେଖ ସିଧା। ବାପ୍ସା ଫାପ୍ସା ଛାଡ଼। ଯେନ୍ଟା ବୁଝୁଛୁ ହେଟା ହିଁ ଭଲ୍ ହେ। ତ ବୀଜାମୃତଟା କାଏଁଥିର୍ ଲାଗି ଦରକାର ପଡୁଛେ କହେଲେ, ମାଟିରେ ଆମର୍ କିନି ଭଲ୍ ଆଉ ଖରାପ୍ ଦୁଇ ପ୍ରକାର ଜୀବାଣୁ ଅଛନ୍। ମାଟିଥି ଭଲ୍ ଆଉ ଖରାପ୍ ଦୁଇ ପ୍ରକାର ଜୀବାଣୁ ଅଛନ୍। ବୁଝି ନି ହେଲା? ହେଲା। କେନ୍ସି ଆଣ ଆବାଜ ନି ଆସବାର୍। ମାଟିଥି ଦୁଇ ପ୍ରକାର ଜୀବାଣୁ ଅଛନ୍, ଗୁଟେ ଭଲ୍ ବାଲା ଆଉ ଗୁଟେ ଖରାପ୍ ବାଲା। ତ ସେ ମାଟିରେ ଯେତେବେଲେ ଗୁଟେ ବିହନଟେ ଜଗଉଛୁଁ କି ଚାରାଟେ ରୋପଣ କରୁଛୁଁ ବେଲେ ସେ ବିହନ ଭିତରେ ଢୁକିକିରି କିମ୍ବା ସେ ଚେର୍ ଭିତରେ ଢୁକିକିରି ସେ ଗଛ୍କେ କ୍ଷତି ନି ପହୁଞ୍ଚାବା ବୋଲିକିରି ତାକେ ଆମେ କାଁ କର୍ମା? ବୀଜାମୃତରେ ବିଶୋଧନ କର୍ମା। ଫିର୍ ଭି ବୁଝି ନି ହେଲା। ବିହନ ବିଶୋଧନ। ବିହନ ବିଶୋଧନ, ବୁଝି ହେଲା କି ନି? ବିହନକେ କେନ୍ତା ବିଶୋଧନ କର୍ମା? କାଁ ଯେ କର୍ମାଟା ବୁଝି ହେଲା? କାଁ ଯେ କର୍ମାଟା ବୁଝି ହେଲା କି ନି? ବେଲେ ଆମର୍ ରୋଗ୍ ନୁ ବଚବା, ବୁଝି ହଉଛେ କି ନି? ତମେ ଇନୁ ପଇସା ସବକେ 50,000 ଲେଖା ଦେଇ ଦିଆଗଲା, ଘରେ ନେଇକିରି ତାଲା ଦେଇଦେବ କି ଖୁଲିକିରି ଛାଡ଼ିଦେବ, କେ କେ ନେମେ କହିକିରି? ତାଲା ଦେମା ତ। ତ ସେ ମଞ୍ଜିକେ କିମ୍ବା ସେ ଚାରାକେ ଆମେ ପୁରା ତାଲା ଲଗାମା। କାଏଁଥି କି? ବିଶୋଧନ କରିକିରି। କାଏଁଥି କି ବିଶୋଧନ କରିକିରି? ବୀଜାମୃତରେ ବିଶୋଧନ କରିକିରି କିମ୍ବା ବିଶୋଧନ ଔଷଧିକେ ବିଶୋଧନ କରିକିରି। ବୁଝି ହେଲା? ଇଟା ଗୁଟେ କଥା ଗଲା। ଗୁଟେ ବୀଜାମୃତର କଥା ସରିଗଲା। ଇଟା ଖାଲି ମୁଇଁ ତିଆର କରବାର ପ୍ରଣାଳୀଟା ବତେଇ ଦଉଛେଁ ସଂକ୍ଷେପରେ। 100 କେଜି ମଞ୍ଜିକେ, 100 କେଜି ମଞ୍ଜିକେ ବିଶୋଧନ କରବାର୍ ଲାଗି ହେଲେ, ମୁଇଁ ଲେଖିଲେ ଟିକେ ସୁବିଧା ହେବା। ଏଇଠି ଅଛି ପେନ୍ ଗୁଡ଼ା ଭାଇ। ହେଇ ଡଷ୍ଟର ବି ଅଛି। ହଁ, ସମସ୍ତେ ଅନୁରୋଧ କଲେ ଏଗୁଡ଼ା ଲେଖନ୍ତୁ, କାହିଁ ଆମେ ପ୍ରାକ୍ଟିକାଲ କଲା ବେଳେ ଏସା ନଥିବା, ଆଉ ଜଣେ ଥିବେ, ହେଲା? ଲେଖିଦିଅନ୍ତୁ ଏଗୁଡ଼ା। 100 କେଜି ମଞ୍ଜି ପାଇଁ, ହେଲା। ଗୋବର ସେ ବ୍ଲାକ୍ ପେନ୍ ଲେଖୁନ। ଆଜ୍ଞା। ବ୍ଲାକ୍‌ରେ ଲେଖ, ଦେଖାଯିବ। ଚିହ୍ନି ହଉଛେ? ଗୋବର 50 କିଲୋ। 55। 5 ତ? ହଁ, ଠିକ୍। ଗୋମୂତ୍ର 5 ଲିଟର, ଚୂନ 50 ଗ୍ରାମ। ହେଲା? ମାଟି 1 କେଜି। ମୁଠେ। ଟିକେ ଟିକେ ଲେଖିଦିଏ। ମାଟି ମାନେ ଜୀବନ୍ତ ମାଟି। ଏଇଟା ଗଛ ତଲର ମାଟି। ସେ କହିବ। ଆଲୋଚନା କର। ପାଣି 20 ଲିଟର। ସଂକ୍ଷେପରେ ଟିକେ ଲେଖିଦିଅ ଖାଲି। ହେଲା, ଗୋବର 5 କେଜି, ଗୋମୂତ୍ର 5 ଲିଟର, ଚୂନ 50 ଗ୍ରାମ। ଚୂନ ଯେନ୍ ଇ ଭାଙ୍ଗେ, କାଏଁଥି? ଭାଙ୍ଗଥି, ହଁ। ତାରପରେ ମାଟିଟା ମୁଠାଏ। ଏଖନ ମାଟି କେନ୍ଟା ନେମା? ବର୍ ଗଛ୍, ପିପେଲ ଗଛ୍, ଡିଆଁ ମାଟି, ଜଙ୍ଗଲର ମାଟି, ତୁଲସୀ ଚଉରାର ମାଏଟ୍, ଇ ଗଛ୍ ମାନେ 24 ଘଣ୍ଟା କାଣା ଦେସନ୍? ଅକ୍ସିଜେନ୍ ଦେସନ୍, ଅମ୍ଳଜାନ ଦେସନ୍। ଇ ତାର୍ ତଲର୍ ମାଏଟ୍ଟା ଯେନେ ଉଦା ଥିବା, ଶୁଖାଟା ନି, କାଣା ଥିବା? ଉଦା ହେଇଥିବା, ସେଥିକେ ଅତ୍ୟଧିକ ମାତ୍ରାରେ ଜୀବାଣୁ ଥିସନ୍, ଆମର୍ ଉପକାରୀ ଜୀବାଣୁ। ସେଥିର୍ ଲାଗି ସେ ମାଏଟ୍ଟା ଦଉଛୁଁ। ଯେତେବେଲେ ଆମେ ଜୀବାମୃତକେ ଆସ୍ମା, ସେତେବେଲେ ଭଲ୍ ବୁଝି ହେବା, ହେଲା। ତାରପରେ ପାଣି 20 ଲିଟର। ଇ ସବୁକେ ଗୁଟେ ଜାଗାଥି ମିଶେଇ ଦିଆଯିବା। ଆଏଜ୍ ମିଶାଲେ ଯଦି 12 ବଜିଆ ବନେଇଛୁଁ, ସନ୍ଧ୍ୟାରେ ଥରେ, କାଏଲ୍ ସକାଲେ ଥରେ ଘାଣ୍ଟି ଦେଲେ ଛଏଁରାଥି ରଖାହେବା, ଖରା ବର୍ଷାନୁ ବଞ୍ଚାଯିବା। ଲେଖି ସରୁ। ଇଟା ଡିଆଁ ମାଟି ବି ଏଥି କାମ ଦେବା? ହଁ। ଡିଆଁ ବୋଇଲେ ବିନୁଆ। ବିନୁଆ। ସରଲା କେଁ? ଲେଖା ପଢ଼ା ସରଲା କେଁ? ଲେଖାଥି ଧ୍ୟାନ ହେଲେ, ଇ ଲେଖାଥି କିଛି ନ ବୁଝ ପହେଲା। ଜିନିଷଟା ତିଆର୍ ହେବା ଏକ ରାଏତ୍ ଥିକେ, ବୁଝିହେଲା? ଆଏଜ୍ ବନାଲା, କାଏଲ୍ ସକାଲେ ତିଆର୍ ହେଇଗଲା। ତିଆର୍ ଯେନ୍ ହେଇଯିବା, ଗୋବର, ଗୋମୂତ୍ର, ଚୁନ୍, ମାଏଟ୍, ପାଏନ୍ଟା, ଇଟା ହେଇଗଲା ଆମର୍ କାଁ ଔଷଧ? ବିଶୋଧନ କରା ଔଷଧ, ହେଲା? ବିଶୋଧନ କରା ଔଷଧ। ଇ ଔଷଧ ଥିକେ ମଞ୍ଜିଟା ବି ବିଶୋଧନ କରି ହେବା କିମ୍ବା ଚାରାଟା ବି ବିଶୋଧନ କରି ହେବା। ଯେନ୍ସି ଚାରା ଘିଚଲା ମାନେ ଚେରଟା ଟିକେ ବୁଥି ଦେମା, ତାକେ ଯେନ୍ ଟିକେ ନିଜରି ଯିବା, ତାରପରେ ଜଗେଇ ପାରମା। ବୁଝି ହେଲା? ମାନେ ଇଟା ମିଶ୍ରଣଟା ଗୁଟେ ପାଣିଆ ଟାଇପର। ହଁ, ପାଣିଆ ଟାଇପର ହେବା ନି କେଁ? ପାଣିଆ। 24 ଘଣ୍ଟା ଥି ତିଆର ହେଇଯିବା। ହଁ, ଦିନେ ଥି ତିଆର ହେଇଯିବା ଇଏ। ଦୁଇଥର ଘାଣ୍ଟି ଦେଇକରି ଛଏଁରାଥି ଘରେ ରଖବାର ଅଛେ, ଖରା ବର୍ଷାନୁ ବଚାବାର ଅଛେ। ଆଏ କି ନି? ଢାବି କରିକି ଖୁଲା ଥିଲେ। ଖୁଲା ଥିବା। ଢାବବେ ଯଦି ବୋଲେ ଅଖା ବସ୍ତା ଢାବବେ, କାଏଁ ଯେ ସେଥି ମିଥେନ୍ ଗ୍ୟାସ୍ ଅଛେ, ସେଟା ଯିବା। ପତଲା କପଡ଼ା। ହଁ, ପତଲା କପଡ଼ା। ପାନି ଢାପଲେ ବି ଚଲବା କି? ମାନେ ଢାପିକି ରଖବେ, କାଁ କାଁ ଜିନିଷ୍ ପଡ଼ିଯିବା, ଆଏ କି ନି? ଯେନ୍ଟା ପଡ଼ଲେ ଏନେ ମରିଯିବା କି? ଆମେ ଇ ବିଦ୍ୟାଥି କାହାକେ ମାରବାର ମରାବାର ନାଇନ। ଇ ବିଦ୍ୟାଥି ଆମର୍ କାହାକେ ମରାବାର ମାରବାର ନାଇନ। ଯେତ୍କି ହେଇପାରବା ଡରାବାର ଅଛେ, ଖାଲି ଭକୁଆ ବନାବାର ଅଛେ। ଇ ଜୈବିକ କୃଷି ଥି କାହାକେ ମାରବାର ମରାବାର ନାଇନ, ଖାଲି ଡରାବାର ଅଛେ, ଭକୁଆ ବନେଇକରି ଆମକେ ଜିତବାର ଅଛେ। ଆଲୋଚନା କର୍ମା। ଇଟା ବୀଜାମୃତ ଗଲା ତ? ହେଁ? ଏଖେନ୍ ଆସ୍ମା ଆମର୍ ଜୀବାମୃତ ଉପରେ। ଆଜ୍ଞା, ଇ ବୀଜାମୃତଟା ଯେନ୍ ଇଟା ବନାଲେ ହେଟା ହିଁ ବୀଜାମୃତ କୁହାଯାଏସି? ହଁ, ଇଟା ବୀଜାମୃତ ଏ। ଇଟା ହେଇଗଲା ବୀଜାମୃତ। ସେ ନାଁକେ ଛାଡ଼ ତ ତମେ, ନାଁକେ ଛାଡ଼। ବୀଜର ଅମୃତ ବୀଜାମୃତ। ହେଲା, ନାଁକେ ତମେ ଛାଡ଼। ଆମେ ଯେନ୍ ଜିନିଷଟା ଲାଭ ପାଏମା ହେଥି ଢୁକୁଁ, ନାଁ ଥି କିଛି ନାଇନ। କେତେ ଦିନ ଭିତରେ ବ୍ୟବହାର କରିବ? 2 ଦିନ ପରେ। ବଢ଼ିଆ ପ୍ରଶ୍ନ। ଏନ୍ତା ଟିକେ ଟିକେ ମାନେ ଆଇଲେ ଟିକେ ଭଲ୍ ଲାଗ୍ବା, ହେଲା। ହଁ। ଆଗକେ ଟିକେ ଟିକେ ଧ୍ୟାନ ଦେବ ବୋଲେ ପ୍ରଶ୍ନ ବାହାରବା, ନାଇଁ ହେଲେ ନି ବାହାରେ। 2 ଦିନ ଭିତରେ ତାକେ ଇଏ କରବାର ଅଛି। କେତେ ପଇସା ଲାଗଲା ଏଥିକେ? ଉଫ୍, ହେଟା ବି ନଜର ପଡ଼ିଗଲା। ଅଜାର ଭାଙ୍ଗ ବି ନୁ ଏତ୍କି ଚୁରେଇ ପକାଲେ ଦେଖି। 50 ଗ୍ରାମ ହେ। 50 ଗ୍ରାମ ହେ। ଏ ଠିପି ହେ। ବୁଝି ହେଲା ତ? ତ 2 ଦିନ ପରେ ନି ହେଇ, ଆଉ ଗୁଟେ ଜିନିଷ ହେ। ଯେ କେତେ ଦିନ ରହେବା ଏଟା? 2 ଦିନ ପରେ? ହଁ ଯେ। କିନ୍ତୁ ମଞ୍ଜିଟା ଯେନ୍ଟା ବିଶୋଧନ କର୍ମା, ତାକେ ବି 2 ଦିନ ଭିତରେ ବୁନା ବୁନି ସରବାର କଥା। ଇ ମେଡିସିନର ଏକ୍ସପାୟରି ଡେଟ୍ ନାଇଁ ନା? ଅଛି, ଅଛି, ଅଛି। ଅଛି, ଅଛି, ଅଛି। ଅଛି, 2 ଦିନ। କାଁ ଯେ ଅଛି, କାଁ ଯେ ବୋଲେ ଇନେ କିନି ଆମର୍ ଜୀବାଣୁ ମାନେ ଅଛନ୍ କିନି, ଭଲ୍ ଜୀବାଣୁ ମାନେ, ଇମାନେ 2 ଦିନ ପରେ ତାଙ୍କର୍ ସଂଖ୍ୟାଟା କମି ଯିବା। ତାର୍ ଲାଗି ଏକ୍ସପାୟରି ଡେଟ୍ ଅଛି, ଆର୍ ନାହେଲେ ଅଲଗା କିଛି ନୁହେଁ, ହେଲା। ଆମକେ କାଁ ଯେ ଭଲ୍ ଜିନିଷଟା ପ୍ରୟୋଗ କରବାର ଅଛି, କଥାଟା ବୁଝି ହଉଛେ କି ନି? ତ ଇନା ମୁଇଁ ହେଥିର୍ ଲାଗି ପଇସାର୍ କଥା କାଏଁ ଆନଲି ଯେ ଯଦି ଇଟା କିଏ ବ୍ୟବହାର କରି ବି ନି ପାରଲା, ଆଉ 50 ଗ୍ରାମ ଚୁନ୍ ଚୁରେଇକରି ଆନ ଆଉ ଫେର୍ ବନା। କଥାଟା ବୁଝି ହଉଛେ ତ? ବାସ୍। ସେ ଗୁଟେ ଗଲା। ତାରପରେ ଆମେ ଆମର୍ ଆଜିର୍ ମୁଖ୍ୟ ଟପିକ୍‌କେ ଆସ୍ମା, ଯେନ୍ଟା କି ଜୀବାମୃତ। ଦେଖୁନ୍, ପହଲା ବୁଝି ଲାଗୁନ୍, ପଛେ ଲେଖବେ। ଇ ଲେଖା ପଢ଼ା ଥି ମୋର୍ ଲାଗି ତ କିଛି ନି ନାଇଁ। ବୁଝି ଯଦି ପକେଇଛନ୍ ବୋଇଲେ ହେଟା ଜିନ୍ଦଗି ଭର୍ ଆଉ ଲେଖି ନି ଲାଗେ। ସରଲା କଥା। ତ ଜୀବାମୃତଟା କାଣା ହେ, କେନ୍ତା ବନାମା? ଆଚ୍ଛା, ଟିକେ ଆମେ ଆଲୋଚନା କର୍ମା। ଯେନ୍ ଭାଇମାନେ, ଆପଣମାନେ କେନ୍ କେନ୍ ବନେଇଛନ୍ ଜୀବାମୃତ, କେନ୍ତା ବନାଲେ ଟିକେ କହୁନ୍ ତାର୍ ବିଷୟରେ। ଗୋବର କେତେ କିଲୋ ନେଇଥିଲେ? ବସିକିରି ବସି। 10 କେଜି। ଗୋବର। ହଁ। 10 ଲିଟର। ଗୋମୂତ୍ର। ହଁ। ଆଉ? ଆଉ ସେ ବରଗଛ ଗଛ ତଲର୍ ମାଏଟ୍ କେତେ କେଜି? ହଁ, ଆଉ? ଆଉ ସେ ଗୁଡ଼୍। ହଁ, ଗୁଡ଼୍ କେଜି। ଏତ୍କି। ବେଲେ କାଏଁ ଥି ସେଟାକେ ବନାଲେ? ଆମେ ସବୁ ମିଶେଇକିରି, ହଁ। ଡ୍ରମ୍ ଗୋଟେ ଥି ରଖଲୁ। ହଁ। ପାଞ୍ଚଟା ଜିନିଷ୍, ଗୋବର, ଗୋମୂତ୍ର, ଗୁଡ଼୍, ବେସନ, ମାଏଟ୍। ପାଞ୍ଚ। ପାଏନ୍ କୁନା ମିଶେଇଥିଲେ? ଗୋବର ସେ ଗୁଲା। ହଁ, ଟିକେ ଟିକେ ଖାଲି। ଆଉ ବେଶୀ ପାଏନ୍ ନି ଦେଇ। ଆଉ ପଛେ ମିଶାନୁ ସେ ହେତ୍କିଟାକେ 100 ଲିଟର ପାନି। 100 ଲିଟର ପାନି ଦେଇ। ଆଚ୍ଛା, କେତେ ଦିନ ରଖଲେ ତାକେ? ସେ ବହି ଅନୁସାରେ ଆମେ ତ 3 ଦିନ ରଖିଥିଲୁ। 3 ଦିନ ପରେ କେନ୍ତା କରଲେ ତାକେ? ସେ ଧାନ୍ ଟିକେ କରିଥିଲୁ, ଫେଦିକା ଦେଲୁ, ଛିଟକାଲୁ। କାଁ ବେଲେ ହେଇ ଜୀବାମୃତ ଏନ୍ତା ଧରିକିରି ଗିଲାସ ନେ ଛିଟକେ ଦେଲେ? ହଁ। ମାନେ ହେଇଟା ଫେକ୍ ଜିନିଷ ହେ, ଇନେ ତ ଅଛେ ଶିକ୍ଷାଟା। ମେନ୍ ଜିନିଷ ହଉଛେ ଇନେ। ବେଲେ ସେଟାକେ କେନ୍ତା ଛିଟକାଲେ? ସେଠି ତ ଗୁଲିଥିଲୁ ଡ୍ରମ୍ ଥି। 100 ଲିଟର ପାନିଟା। ମିଶିଥିଲା। ହେଇଟାକେ ଝିଟକେ ଦେଲ ଧାନ୍ ଥି। ଆଚ୍ଛା, ଝିଟକାଲା ପରେ କେତେ ଛନ୍ ଝିଟକେଇଛନ୍? ଆମେ ତ ବେଶୀ ନି ଦେଇ କହୁଁ। ଥରେ ଖାଲି ଦେଇଛନ୍। ଦେଲା ପରେ କିଛି ଜନା ପଡ଼ଲା? କିଛି ଜନା ପଡ଼ିଛେ ଟିକେ। ବାକି ମାନେ ଠିକ୍ ଏନ୍ତା କରିଥିଲେ କି ଅଲଗା କିଛି କରିଥିଲେ ନୂଆ? ହେନ୍ତି କରିଥିଲେ। ପୁରା ଡିଟୋ ହେନ୍ତା। ଆପଣ କାଏଁଥି ଦେଇଥିଲେ? ମାଣ୍ଡିଆରେ ଦେଇଥିଲେ। ମାଣ୍ଡିଆରେ ଦେଲେ। ମାଣ୍ଡିଆରେ ଦେଲେ। ମାଣ୍ଡିଆରେ କେନ୍ତା କରିକିରି ଦେଲେ? ଭୁଇଁଥି ଦେଲେ? ସେମାନେ ଖାଲି ଗିଲାସ ଥି ଝିଟକେଇଛନ୍, ପାଏନ୍ କୁନା ଥି। ସ୍ପ୍ରେ ମେସିନ୍ ଥି ଦେଲେ। ସ୍ପ୍ରେ ମେସିନ୍ ଥି। ସ୍ପ୍ରେ ମେସିନ୍ ଥି ହେ 100 ଲିଟରଟା ଛାନି ଦେଇକିରି ଭରିକିରି ଡାଇରେକ୍ଟ ହେନ୍ତା ମାରି ଦେଇଥିଲେ। ଆଉ କିଏ? ପାନି 1 ଡ୍ରମ୍ ଥି 1 ଲିଟର ନେଇଥିଲୁ। ଆଚ୍ଛା, ହଁ, ଢୋଲ୍ ଥି, ସ୍ପ୍ରେ ଢୋଲ୍ ଥି 1 ଲିଟର ଦେଇଥିଲେ। ଆପଣ କାଣା କରିଥିଲେ? ହେନ୍ତି ଦେଇଥିଲି। ଏକ ଢୋଲ୍ ଥି 1 ଲିଟର? ହଁ, 1 ଲିଟର ଦେଇକିନା ମାରିଥିଲି। ଆଚ୍ଛା, ବାକିଟା ସବୁ ପାଏନ୍ ଥାଏ? ହଁ। 14 ଲିଟର ପାଏନ୍ ଥିଲା, 1 ଲିଟର ଜୀବାମୃତ ଥିଲା। ହଁ। ବେଲେ ଆପଣ ଖାଲି ଧାନ୍ ଥି ଡାଇରେକ୍ଟ ହେନ୍ତା ଝିଟକେଇଛନ୍, ପାଏନ୍ ପୁନା ନି ମିଶେଇ? ବୁଝଲି, 100 ଲିଟର ଥି ଗୋବର ଗୋମୂତ୍ର ମିଶେଇଛନ୍, ତାରପରେ ଆଉ ପାଏନ୍ ନି ମିଶେଇ ଆପଣ? ହଁ। ଏତ୍କି ତ ତିନ୍ ଜଣଙ୍କର। ଆଉ ଆଜ୍ଞା ମାନେ ଇ ଲାଇନ୍ ଥି ନି ନ କିଛି? ହଁ, ଶୁନି ଶୁନି। ଠିକ୍ ଅଛି, ଠିକ୍ ଅଛି, ଆଲୋଚନା କର୍ମା। ବହୁତ ବଢ଼ିଆ କଥା ଆପଣମାନେ କରିଛନ୍। ତ ଟିକେ ଟିକେ ଭୁଲ ଭଟକା ରହୁଛେ, ସେଟା ଆଇଜ୍ ଆମେ ପୁରା ସଂଶୋଧନ କରିଦେମା। ତ ପହଲେ ବୁଝମା, ଯେନ୍ ଦଉଛୁଁ ଜିନିଷଟା କେନି, ହେଥିର୍ ଭିତରେ ଅଛେ କାଣା ପହଲେ ଜାନ। ବୁଝୁଛନ୍ କି ନି? ମାନେ କହିଦେବା କି ତ ପାଏନ୍ କେ ନି ଝିଟି ପକ, ଦେଖମା ଆଗେ ମାଛ୍ ମୁଛା ଟିପି ଟାପା କରୁଥିବା ହେଲେ ତ ଝିଟମା ନି। ବେଲେ ଯେନ୍ ଆପଣ ଜନା ପଡୁଛେ, ଦେଇଛନ୍ ଠିକ୍ ହେ, ଲେକିନ୍ ସେଟା କାଏଁଥିର୍ ଲାଗି ଦେଲେ ଆର୍ କେତେ ପ୍ରଭାବଶାଳୀ ହେ, ପହଲେ ସେଟାକେ ବୁଝୁ। ମନୁଷ୍ୟ ଟିକେ ଲୁଭିଆ ଲୋକ୍ ଆଏ କି ନି? ହେଁ? ବୋଲେ ଜାନୁ ବି ଜିନିଷଟା କାଣା ହେ ବୋଲିକି। ତ ଇ ଜୀବାମୃତଟା ଗୁଟେ ଏନ୍ତା ଅଦ୍ଭୁତ ଶକ୍ତି ଏ, ଯେନ୍ଟା କି ଆମର୍ ରାସାୟନିକ ସାର୍ ଯଦି ଆମର୍ ପକ୍ଷେ ଯଦି ଯିମା, ବୋଲେ ହେତ୍କି ସାର୍ ପଏସା ଦେଲେ ବି ଆମେ ଖୋଜିକିରି ଦେଇ ନି ପାରୁ। ବୁଝି ହଉଛେ? ଆମକେ ସାର୍ କେତେ ପ୍ରକାର ଦରକାର? ରାସାୟନିକ ପ୍ରକ୍ରିୟାରେ ଯଦି ଯିମା, କେତେ ପ୍ରକାର ସାର୍ ଦରକାର? ତିନ୍ ପ୍ରକାର। ତିନ୍ ପ୍ରକାର। DAP, potash, urea. ବାସ୍ ହେଇଗଲା? ଆଉ ବି ଅଛେ ଅଣୁସାର, 17-18 ପ୍ରକାର, ଯେନ୍ଟା କି ଏଖେନ୍ ପଏସା ଦେଲେ ବି ବଜାରେ ନି ମିଲେ। ଖାଲି ପାଠରେ ଜାନି ପାରମା, କିନ୍ତୁ ବଜାରେ ନି ମିଲେ। ସେ ଅଦ୍ଭୁତ ଶକ୍ତି ଆମର୍ ଜୀବାମୃତରେ ଅଛେ। ସେଟା କାଣା ଅଛେ? ଯେତ୍କି ପ୍ରକାର ଜୀବାଣୁ, ଯେତ୍କି ପ୍ରକାର ସାର୍କେ ଦରକାର, ସେ ସବୁ ପ୍ରକାର ଜୀବାଣୁମାନେ ସେ ଜୀବାମୃତରେ ଅଛନ୍। ବୁଝି ହେଲା ତ? ଆମେ ଯେନ୍ ବାଟେ ଯିମା, ସେନେ ଖାନା ପିନା ସବୁ ସୁବିଧା ଥିବା କି ଏକଦମ ସୁଖା ଟୋଟଲୋଟା ଭୁଖେ ମରି ଯାଉଥିବ, କିଛି ନି ମିଲବା, ହେ ବାଟେ ଯିବ? ନି ଯାଉ। ବୋଲେ ମୁଇଁ ତମକେ ବତଉଛେଁ ଯେ ଇଥିକେ ଏନ୍ତା ଜିନିଷ୍ ଅଛେ, ଯେନ୍ଟା ପଏସା ନି ଦେଲେ ବି ମିଲବା, ଆର୍ ସବୁ ଜିନିଷ୍ ମିଲବା, ଆର୍ ସଭେ ତାଲି ବଜାମେ, କେହି ଛି ଛି ନି କରନ୍। ସେ ବାଟେ ଯିମା କି ନି? ଦେଶୀ ଗାଈର 1 ଗ୍ରାମ ଗୋବର ଥି 300 କୋଟି ଜୀବାଣୁ ଅଛନ୍। କେତେ ଗ୍ରାମ ଥି? ଲେଖା ପଢ଼ା ରହ ଧୀରେ, ବୋଲେ ଶୁନ ବୁଝ, ହେଲା, ଲେଖବ, ଯିଏ ଲେଖବ ମୋକେ ବତାବ ହିସାବ, ହେଲା। 1 ଗ୍ରାମ ଥି 300 କୋଟି। କେତେ କେଜି ଗୋବର ନେଇଛୁଁ ଆମେ? 5 କେଜି। ସେଇଟା ତ ଅଲଗାଟା, ଏଇଟା ଜୀବାମୃତ। ଏଇଟା ଜୀବାମୃତର କଥା ପଡ଼ିଛି। ଏଇଟା ବୀଜାମୃତ ଥି। ଯେନ୍ ଯେନ୍ ଭାଇମାନେ ଲେଖୁଛନ୍ ଟିକେ ମତେ ହିସାବ ବତାମେ। ହଁ, ଲେଖାଲେ ତ। ଲେଖ। 1 ଗ୍ରାମରେ 300 କୋଟିରୁ ଅଧିକା। କେତେ? ଇଟା ଲେଖା ଲୁଖି କିଛି ନି କର, ବସ୍ ବୁଝବାର୍ ଲାଗି ମୁଇଁ ତମକେ ଦେଖଉଛେଁ, ହେଲା? ତମେ ଖାଲି ଇଆଡ଼େ ଦେଖ। 1 ଗ୍ରାମରେ 300 କୋଟିରୁ ଅଧିକା ଜୀବାଣୁ ଅଛନ୍। ଆମେ ଗୁଟେ ଜୀବାମୃତ ବନାବାର୍ ଲାଗି କେତେ କେଜି ଗୋବର ନେଇଛୁଁ? 10 କିଲୋ ପରେ। 10 କିଲୋର କେତେ ଜୀବାଣୁ ହେଲେ? ହିସାବ କରିବ। 300 କୋଟି, କୋଟିଟା ଛାଡ଼ି ଦିଅ, ଖାଲି 300 ନମ୍ବର ଲେଖ। 300। କେତେ କୋଟି କହିବ? 300, 1 ଗ୍ରାମ ହେଲେ 1 କିଲୋ ହେଲା 1000 ଗ୍ରାମ। ସେ କାଲକୁଲେସନ କିଛି କରବାର ନ, ତମେ ଧ୍ୟାନ ଦିଅ ଖାଲି। ସବୁ କାଲକୁଲେଟର ଫେଲ ମାରବା, ଗୁଟେ ହିସାବ ନି ବତାଏ, ହେଲା? ବେହିସାବ। ବେହିସାବ ହେଇଯିବା। ତାରପରେ ଏତ୍କି ଜୀବାଣୁ ହେଲେ ବି ତ ତାକେ ଆମେ ଖେତେ ନି ଝିଟି ନା, ଝିଟଲା କେଁ? ସେଥି କାଣା କାଣା ମିଶେଇଛୁଁ? ଗୋମୂତ୍ର ଫେର୍ ମିଶାଲା। ଇଥି ତିନଟା ଜିନିଷ ଅଛି, ଗୋବର, ଗୋମୂତ୍ର ଆଉ ମାଏଟ୍। ଇ ତିନଟାକେ ଧର, ବାକି ତିନଟାକେ ଛାଡ଼। ଇଟା ବୁଝ ପହେଲା। କାଏଁଥିଲେ ଇ ତିନଟାକେ ନେଇଛୁଁ? ଗୋବରରେ ପ୍ରଚୁର ପରିମାଣରେ ଜୀବାଣୁ ଅଛନ୍। ଯେତ୍କି ପଶୁ ପକ୍ଷୀ ଅଛନ୍, ଯିଏ ବି ଅଛେ, ହେଲା, ଜର୍ସି ଗାଏ, ପୋଡ଼ ଭଏଁସ, ବଲଦ ଯିଏ ଅଛେ, ଦେଶୀ ଗାଏ ଗୋବରରେ ସବକର୍ନୁ ଅଧିକା କାଣା ଅଛେ? ଜୀବାଣୁ ଅଛନ୍, ଯେନ୍ଟା ଆମକେ ଦରକାର। ସେ ଜୀବାଣୁଟା 1 ଗ୍ରାମରେ 300 କୋଟିରୁ ବି ଅଧିକା ଅଛନ୍। ସେତ୍କି ଥି ବି ଆମର୍ ମନ୍ ନି ଭରଲା, ତାକେ କାଁ କରଲା? 10 କିଲୋ ନେଇଗଲା, ସେଥି ବି ଆମର୍ ମନ୍ ନି ଭରଲା। ତାର୍ ଉପରେ ଆମେ କାଁ କରଲା? ଗୋମୂତ୍ର ମିଶେଇ ଦେଲା। ଗୋମୂତ୍ରଟା ଇଥିର୍ ଲାଗି ନିଆ ହେଇଛେ ଯେ ସେ ଗୋମୂତ୍ରରେ ବି ସେ ଜୀବାଣୁ ମାନେ ଅଛନ୍। ବୁଝିହେଲା? ସେତ୍କି ବି ମନୁଷ୍ ଲୁଭିଆ କହିଛେ କେଁ ଯେ? ମନୁଷ୍ ଲୁଭିଆ ଏ। ତାରପରେ ବର୍ ଗଛ୍, ପିପେଲ୍ ଗଛ୍, ଯେନ୍ ଡିଆଁ ମାଏଟ୍ କି ଆମର୍ ଖେତର୍ ବାରିର୍ ମାଏଟ୍, ଖେତ୍ ପାଏର୍ ରାତି ସାର୍ ଦଉଛୁଁ ହେଲ୍? ଯେନ୍‌କେ ସାର୍ ନି ପଡ଼ି, ସେନେ ଅଧିକା ଜୀବାଣୁ ନିଶ୍ଚୟ ଥିବେ। ସେଟା ବି, କି ଜଙ୍ଗଲର୍ ମାଏଟ୍, କି କେନେ ଜିଆ ଖତ୍ ଥିବା ଜଙ୍ଗଲର୍ ଦେଶୀ ବାଲା, ସେନେ ବି ଇ ସବୁ।